ገበይ ሰኔት ንሕሬ መፋህመት ወዕሬ። እብ ለሀበዩ ባባ ተክሰበዩ። ባውዝ ዲበ ዴረ። ያውታገሉኒ ሰምሰረት ሐይሰ። ባዕላ ቀልባሪ ነበረ አታሊ። ስያሐት ሐዋላት ከሽከሽ ሊበል ማለት። እብ ዐገል ንታሌ ዕሽረት ወሕዋሌ። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወጣዕሚቶ ድጉም ወሐኳኪቶ። ራሳ ክርክሪ። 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 ስምዓኒ፣ እለ ህዳይ ዐድ ናስር አዳም ሐመዩ። ለነብራሆም ርኤክናሀ ከፎ እኪት ዐለት። ሰእነ ሐዋኒት ዐለት። እሊ ህዳይ ኢኮን ቅሽሽ ቱ። ሩዛት እንደ ወዴካ ወሐበቴን ስጋ ልክፍ እንደ አበልካ። አላ፣ እትፈለለ ዐድ። ህዳይ አብዕቦታቶም ድክእኒ ይዐላ። ሐ ወእንሳ ትትሓረድ ዲቡ ነብረት አዋልድ። እትብለ ህሌክን፣ ኦሮት ቃዕደት ሒለቱ ወዴ። ለሕጻን የቲም ቱ ወላመ ሐው ህዬ ቅድረት አለቡ። እበ ትትቀደሩ ተ ጋሻሁ ሳርሐ ወእግል ወልደ ሃዳሪ። ዳፍአት ቅድረት ሐቅ አለቦም። እግል መዕዙመት ወደው፣ እግል መዓቅዶም እንደ ወደው ቱም ኢልብሉ። መን ጀብረዮም? አማናቱ ትምኔ። ሐቆ ቅድረት አለቦም እግልሚ ውራቅ ዐዛይም ወዝዖ ውህዳይ ብዬ ልብሉ። አነ ህዬ ምን ኩሉ ለአኬት ዲቤ እግል አስእለኪ። ቡኖም ከፎ እኪት ዐለት። ቡንታ፣ መመርግታ፣ መትአማር ይአቤት። አዜ ዐሌከ ለህጁከት። ቡናት ውደይ ግና። ሄየ። ሐቆ ንየትክን ይዐለት እግልሚ ጨራባህ ዐልክን። ቡን ህዳይ ህዬ እግል ዋጅብ እንዲ ኢኮን፣ እግል ወለፍ ኢትሰቴ። አዳመ ሐቆ በዝሐ ህዬ ወትረቅቅ ተውተእኪ። ዐደድ እለ ሐቆ ህሌክን ህዬ ለቡንክን እንደ ወዴክናሀ በይንክን ስታይ አነ እገይስ ምንክን። ዳፈት፣ እንቲ ምነ በካተ ወዴኪ። ወላሂ። አደ ሕደርት ገሰይ ምስልና ቡን ስተይ። ያ ጀማዐ፣ ቡን ዐዶ ናይ ወቅት ተ፣ ወመንገት ናይ ሕሜት ሰበት ፈቴሕ ግረ እለ እትለ ቤትነ እግል ትሰተ እብ ቃኑን ምንዕት ህሌት። ሀሹ ቃኑን። ደገ፣ ቡን ምን መነዐያ? ቡን ትትመነዕ። ትትመነዕ። ቡን አወል አፍካር ወሕሳብ ከልእ ወሽቁል ከልእ ወመንገአት ናይ ዘው ሕሜት ለትፈቴሕ። ሰበት እሊ ምን እለ ወሐር እትለ ቤትነ ቡን ግርአይ ይሐዜን። ሃሽም፣ ሃሽም፣ ቡን ዔማት ነባሪ ቅየም ወህጅክ ወመሕበር ተ እግል ተአምር። አባይ ልትመነዕ ሼደሊ። ቡን አቡ ትኮን አግሃው ትሐዴ ህሌከ መስለኒ። ለሀላቱ ጀላል አለበ እማትከ እለ ቡን ልስተያሀ ሕደገን በስ እዘም ምነ። አነ ቡን አቡ ትካ ይሐዜ ወቡን አቡ ኩታ። አነ ለሐዜ ለሌኮ ስለክን እትለ ቤት በይን ንገእኮ እግል እፈክር ወእግል ሕሰብ ወእታይን ወእከጥጥ ሰበት ቱ። አስክ በረ ትፈደሎ ፈገሮ ምኝ ሐተ ዶል። ጁከት፣ ሀይ ንቅነጽ አስክ ሳለት። ቡና እንሰተ ዐለ ረዋግ። ውዳይ ልፈክር ንሕደግ። ከላስ፣ ሀይ ቅነጽ። ጅወን አነ ላታት ቤት ደሐን ወዐል። ደሐን ወዐል። ጌሳያ ተማም። ሀሹ ቤት በይነ ተርፈትክ። አዜ ተማም ፈክር። ምድሩ ሰማእ ትዋይን ወሽቁልከ ታይን። ቱም ከተፍኪር። መርሐባ በርሃ ሸላል። መርሐባ። ኮል የከብረማጭ። ሰኒ ሌኮ፣ ምናታ ክኒ ክምሰልኩም ድግም ወጪጭ አብል ሌኮ። ያ ለጢፍ፣ ያ ለጢፍ። ማ ተአቤት ተካቱ። አባይካ ህጅክ ወመሓብር ልእቤ። አነ ኖስ አዘሬከ አክባር ነዓት ሐዘ ምንካ ሰበት ሌኮ፣ ቀናጽና ገህወቸ ኒጊስ ወጀመናትና ንክፌ ወኮ ለህላ ተበላ ቴል ነዓት ትትገምየት። አነ ወቅት የአልቤ፣ ቡን ሰበት ማናዓት፣ ቡን ዐደ ወቅት ሰበት ገብአት፣ አዳም እግል መንፈዐቱ እግል ልስዔ ወለአለምቤ ህሌት እግሉ። ወቅት ደሀብ ቱ፣ ደሀብ ህዬ ምን ረክቡ? በዐል ወቅት፣ እሊ ምን አድረሴካቱ? ወቅት እንተ ለበዐሉ ተአትመቃርሕ ዲኮ ህቲ ለአትመቃርሐካኒ። እሊ ፕሮፌሰር ሃሽም አድረሴኒቱ። ወቅት ልስዔ ወለአሳድር ሀላ ቤለ። እንታመ ክምሰሉ አደኖስ ስዔ ወአሳድር። እብለ ገበይ። አላለየ ላለየ ወላለየ ላለየ አላለየ ላለየ ላለይ ወላለይ ላለይ። ዐጃይብ። እለ ሄከለት ሃሽም ጠው። ያ ረቢ፣ እታ መጸታት ሓይሳ። ሑጺት ነባሪ ክንሳ፣ ሐቴ ቀያሕ ሎቢነት ወሐቴ ሐመልማል ግርሳ። ሰዓወሳ ደራ። እዚ አና ወቅቼ ሰኒ እግል ንዘሞ ህለ ግዜ። ወቅት ሽቁል እለ እሙር ቱ። ወቅት ቅራአት አምር እግል ልክሰብ። ወቅት ሰዋልፍ መጅተማዕ እግል ልትሓበር። ወቅት ህጅክ አዳም እግል ልትካበር። ወቅት ፋግዖት ደሚርዬ እግል እረይሕ። ወቅት ጋንሖት ሄኒ ረዳ ዋልዴኔ እግል እርከብ። ተማም። ሽቁል ቤት መንበረቼ እግል እሳይር። ተማም። ግረ እለ ምስል ከረራኒ አንጎጋይ ኩሉ ርእሰ አለቦኒ። ከረራኒ አምር ምበን። ወተን ሳክት ግምሽ ለበለድ ይሃወለየ። አና ወቅት ግልት መቃርሖ ብየ። ግልጭ ቀጠን ኩሉ ርእሰ አለቦኒ። ተማም። ነጃት በዓል ወቅት፣ አያ አካን እግል ትብጽሕክነ ትትፌተት ህሌክ መለ? ዐሰር ለንቅረተ ወክል ለአብደት ለበርከተ እምበል። ቀደም ቤለ ትምእደፍ። በጋ ምነ ንቅረት እንደ ትከሬኪ፣ ለእሲት ለአያም ለቤት ተሐዘ ዐለት ቤት ራክባም እግለ ሰበት ህሌነ ብሸራተ እስኢለ። እሲት ቤት ይትሐዜ ረትዐት። የይ ልትለየ ዘምኑ። አነ ቤት መፍሩሸት ግርም ራክብ እግለ ሰበት ህሌኮ፣ ለዐውል እግል ነአፋህሞም ወእግል ትርአያ ተገሆት አደም እተ አትላከ አጊድ። ስምዓኒ ሼኮ ሱግ፣ እንተ ወቅት በልዔከ ግተአምር። ያኺ ዮም ወፈጅር ወሐር መጸክ ሌኮ ትብል ከመ ወዕድ እንደ ትወደግለ ርኤከ በድረውከ ቤት ረክበት ከሌት። የይ፣ ወቅት ወቅት ኢቲበሊኒ። አነ ሼኮ ሱግ ኖሸ ወቅት አነ ግተአምሪ። ወቅት ህዬ እበልዑ እንዲኮን ይበልዐኒኒ። ግረ እለ እግል ፍሌነት ክድመት ወእግል ፍሌናይ ክእነ ሸቅለት እንደ ትብሊ ትመጽኢኒ አዋ እግልኪ። ሽቅል ምስልኩም ዛቱ ፋሽል ቱ ያኺ ግረ እለ። ጌስኩም እንክ ዛቱ። ጊስ፣ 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 ኖስካ ተአምር። ያኺ ወቅት እግለ ሸቀ አቡ ፈታይ ቱ ግተአምር። ወእግለ አምሸሸ ምኑ ክነ ናይካ ሄኒ ዕዳይ ቱ። አነ መለግሊ ወእቼ ነዝም ወሸቅሌ ሸቄ። ኸላስ። አዴ ስምዓና ሃሽም ወዲ። አወል እንተ ያዕኒ ማሻላ ወትባረካላ ዐቤከ ወስነ ሰብ በጽሐከ። አዜ አነ እግል እሳፍር ሰበቱ ይባ። እሊ ወሳይቅ ወግሩሽ ህሌት። እሊ ወሳይቅ ርዩ ህሌከ ማሚ። ወግሩሽ ህሌት እንደ ነስአካሀ ኬን ዐድ እግል ትሰልማቱ። አማን ህሌከ? ወእተ ማሕበር ምስሎም እንደ ሐደርከ ገሜ ወተአከ ወተሰኒ። ፈሀምከኒ ማሚ? ደሐን ቱ እንገይስ። በስ ላኪን ለአያም እለ አነ ጨቅጥ ሀለቼ ይበ፣ ጨቅጥ። ጨቅጥ ሐማምከ? እንተ ጅነ ንኡሽ ህሌከ ማሚ፣ ያኒ ጨቅጥ መሐዘ ከማ ጸከ በልያ። ይበ፣ ይበ። አወል ለዐነ ኬን ህጅክ ወቡን ወተክ መተክ ሰበት ፈቴ። አኔን ሐተ ሳንየት ላሽ ቲግስ ምኛ ሐዘ ህሌኮኒ። ወለ ጨቅጥ ብሌኮ ናይ ቅደም ኢኮኒ። ጨቅጥ ናይ ወቅት ቱ ለህለ ዲቤ። ዘበን ሀገልና ያኒ። ወገ። አነ ዳንጋጽኮ ሱብሓነላህ። ወቅት ያኒ ጫቆጦ እንዲኮን ኢጫቅጣከ እግል ተአምር ሰማዕነ ህሌከ። አደ እንተ ያኒ እብ ዋጅብ ወቅትከ አትመቃሬ። ይበ፣ ይበ። ለአያም እለ ወለአሽቃላት በዝሐ። ወእብሊ ሰበብ እሊ ለጨቅጥ ያኒ ፈልሐ፣ ፈልሐ። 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 ያ ወደ ለሕጻር ዐጂብ። ስማዕኒ፣ ስማዕኒ ሃሽም። አዜ ወቅት ወጨቅጥ ወዳቅጥ ወሊታት ኢቲበለኒ ሰማዕነ ህሌከ ማሚ። እንተ ገድም አዜ ስነት አዳም በጽሐከ ሰማዕነ ህሌከ ወቅትከ አትመቃሬ እብለከ ህሌኩ። አዜ አነ ያኒ መስኡልየት እግል ሐምለከ ቱ። ሰማዕነ ህሌከ? ኬን ዐድ እንደ ግስከ አቡዬ ሱፉር ሰበት ሀላ፣ አነ እት አካኑ ምስልኩም እግል ሕደር ማጽእ ህሌኩ ወትብሎም ወምስሎም ተሐድር ወምስሎም ተአከ ወተሰኒ። አይወ። ከላስ ይበ ኖስ እንታመ ዘ ወቅት ባዳዕ ምኛ ሰበት ህሌከ። ለወሳይቅ ወለ ማር ጥለክረ እግል አነ በስ ምሽዋር ለት እግል ስዔት ለብነ። ሰኒ ሰልማካታ። ክንሃፈትካ እንተ ድሓን ገሮብካታ። ታይም፣ ታይም፣ ስብሓንላህ፣ ስብሓንላህ። ስማዕ፣ ስማዕ፣ ስማዕ ሃሽም ወሊ። ወቅት መርሖ ድኢኮን ኢመርሐከ እግል ተአምር። አድሀ ገድም ያዕኒ ለወሳይቅ እሊቱ ሰኒ ሰምዐነ ሌከማ። አይዋ፣ አይዋ፣ አይዋ። ወለ ግሩሽመ እላተ ምስሉ። ለፉልከ ብላከ ገድም እሊቱ፣ እሊቱ ሃሽም። ኦኬ። ጀለ ጀላለከ። ወቅት፣ ወቅት። ሀይሰነ እትሉ ወቅት ወማ ወቅት በገድም። يا جماعة الخير ሚ ዳነ? እሊ ሓለት ኢኮን፣ ስብሓንላህ። እምሀጽ መምሐጽ ትበ ቤለው እሲት። ያ ረቢ ኖስከ ለሀ ኩላ ካፍየት ሀበኒ። እብ ስኢን ወቅት አዳም ክሉ ምን ሕድ ናትሌኒ፣ ስብሓንላህ። እሊ ሓለት ኢኮን። ሪሻይ። መርሐባ፣ እሙ አድም። ሰኒ ነብር። ብኸይር። ኩብ። አልሐምዱሊላህ። መለይ፣ ሕኔት ቅነ በይንካ ታቃም ትብል። ያ ረቢ ብልኣ ፍርዓቸ ስደየኒ በል ወድኤ ወጻገም። ጸገም ትተሓዘም ካላ፣ ምገብል እየ። እለ ናይካ ትመስል እካ ትግርኛ ምን ብሎ ተመስላካ። ሰብኣይ ክልተ ንዮ ነጀው ክብል ሞተ ልቡላ። ሰና ማኖም፣ ሰና ማኖም ተዓማዘም። እለ አነ ማመ ፍንገልሃ ወልሃ ሐብል ቤት በተካ። አዘ እንስካ ወዳርካ ለጽንሐና። እሎም ዐድ በኺት እንታሕቴና ክላፍ ሓስል ቶላ እሎም ንሸምግል ቅነጽና። እላተ፣ አባ አድም፣ አነ አባይ ዐረ ወተዓረ ህሌኩ። ፍንገ ክለ ቤት፣ እብለ ቤት ንኢሽ፣ ወብለ ቤት ዐባይ፣ እብለ ሽቁል ከርመኒ፣ ወብለ ሳልፍ ደርከኒ። አነ ሓለት ዲበ ህሌኩ። መሻዊርየ በዝሐ፣ ወቅት ከፍየ አበ፣ ወቅት ከፍየ አበ ዐም አድም። ሪሻይ፣ እሊ ምሒጥ፣ አክል ቆሪ ወዋስዕት ተአምር። አፎ። ከላማ ወቅት ከመ ናየ ምሒጥ ቱ። ምሒጥ እንደ ገለልከ ኢተአተምሙኒ። ላመ ወቅት አትመቃርሃ ለሐዜከ ዲኮ ሰኒ ዋስዕ ወካፊ ቱ። ብዝሕ ወቅት ልትርኤኒ ይሀላ። ጸሓይ እብለ ሽብብ ትብል ወእብለ ድርግግ ትብል። ምድር መሰ ወጸልመት ወፍጅር በርህ። ወቅት ሰሩ ስካብ ወሰሩ እት ህጅክ፣ እዙዕ ወመሻክል ወገለ ምኑ ሄኒ እት ወቀይ። ከለሰ ምኒ ከላስ። እብ ስኢን ወቅት አነ እርሃቅ ነስኤኒ እርሃቅ ዐም አድም። ሪሻይ፣ ግምሽ አትማረሬካ። እሊ አዳም ኩሉ ታጅር ከም አዳም ከፎ ኩሎ ክርሕ ታጅር ገብእ። ታጅር ኢኮን ኩሉ ኩሉ። እግል መሰል እንተ ታጅር እንተ እዚ። አነ ህም ብየ። አልሐምዱሊላህ ዓፍየት ብየ እንዲ ኢኮን። ሰምዐኒ ሌከ? አዳም ኩሉ ታጅር ምን ገብእ፣ ሰሩ ግምር አሞቅ፣ ወሰሩ አብያት መልክ፣ ሰሩ ሻርዕ ሰክብ፣ ሰሩ ለብስ፣ ወሰሩ ለዐርቅ፣ ሰሩ ለሓፍስ፣ ወሰሩ ለዐረቅቅ። ክፋሕ ተግባእ። አወል ለሔሰ ርዝቅ ወቅት ቱ። ወረቢ እክል ሕድ ካፈሌናቱ። እብ ዋጅብ ለአማቅርሐዩ ወትናፈዐቡ ከስብ ምኑ። ወግምሽ ለተልሀቡ ሓለፊ ህዬ ለሐግል ምኑ። በስ። ደሐን ሳምዕከ ህሌኩ። ልሳዕ፣ ልሳዕ። እብ ክሱስ ወቅት የቀልቡ ንሀድግ ብና። አዘ በስ ቅነጽና ለዐድና ተዓሬ። እላቶ፣ ከለ ኮካ ያስተበቀ ሐመኒ። ካላ ሸፋጋና። ቢሶ። አነ እብ ጀድወል እግል እሽቀል ምን አንበትኮ ተማም ገይስ ህሌኮ። ማለ ኖሱ እለ ሩተ ዲብ ምግብ ሽቅልነ መጸት ካገጊት ትበጽሕ ዐለት። ግር እለ ዲብ ምግብ ሽቅልየ ኢትምጺኒ እግል ኢበላ ህሌት እግለይ። አይዋ። ኖሱ ማለ ለሃ ሽወየ ተአኸርኮ ዐልኮ። ኦኬ፣ ግር እለ አነ ሰዓቼ ወበርናምጄ ተማም እግል ነዝሙ ህሌት እግለይ። አይዋ። ሑ ከፎ ይሀረስኪ ወቅት አለብዬ ልብል ሰምዒ ዐልኪ። አለ ሐልቶ። ሃሽም ግልስካ ወቅት ሰበት አለቡ ልስከብ ክሕዴኩ። ያ ብመፍዙ ትግባእ እየ። ሽቅል በዝሐ ዲቡ ወቅት አለቡ ብለኪ ህሌኮ። ሃሽም፣ ሃሽም፣ ሃሽም ድራርየ፣ ሃሽም፣ ሃሽም፣ ሃሽም ወቅት ገርባ ምንካ ወቅት ገርባ። እቲ ሚቶ ፋሲቅላ አጽናሕኩነ። አፎ ይሀረስኩኒ። ያ ኸኖ ታይም፣ ታይም ሃዝ ጎን። ለወቅል ኤርቲቪ ዲቡ ጌሰ፣ ወቅል ለቢቢሲ ለታበ ዲአልኮ ጌሰ ምኛ ገርባ፣ ወለ ወቅል ለአልጀዚራ፣ ወለ ወቅል በኛ ሐስብ ዲአልኮ ኩሉ ገርባ እንተ ሐንገል ድበት፣ እሉ ኩሉ ወቅት ክም አለቤ እንተ እምሪ ግልሚ ይሀረስኪኒ። አነ እግልካ እግል ሀርሰካ ወቅት አለቤ ነሃሽ። እግል ተህሪስ ዐለት እግልኪ። ወቅት ገርባ ምኑ፣ ሙፍዙ ትግባሊ ተደ ወቅት ጌሰ ምኑ ከላስ። ስማዕኒ፣ ስማዕኒ ሃሽም። ለወሳይቅ ወለማ ለሐሊል ፋኒካ እንሻላ ብጽሕከው። ያ ኸኖ ታይም ያ ከግል ብለስክ ከማን ዘበን አለቤ ነነ። አለቡ፣ ወቅት አለቡ፣ ወቅት አለቡ። ሙፍዙ ትግባእ ወቅት፣ ወቅት ሐግላ። መርሐባ አርሃ። ምን አየ ወስቀ? ምነ ለትበገስኮ ምነ አካን። እንተ እትለ አካን እንደ መጻከክ እንዴ ትጋንሐኒ ተአቀብል ህሌከ አደክበል እና ቤት እንደ ግስነ ቡን እግል እውደ እግልካ ወእግል ንትሃጀክ እብ ክሱስ አቅራዳትና። ቡን ዐደ ወቅት በለት ኩሉ ረእሱ ምንዕት ህሌት ቤለ ሃሽም። ከድሐንቱ ቡንመ ምን ኢተሐዘ ንትሃጀክ ወአክባር ዐድ ተህይበኒ። አነ ወቅት የአለቤን ወቅት ደሀብ ቱ። ገርሀት እት ወቅት በሽል፣ ጃነ እት ወቅት ልትሐነን ወልትወለድ፣ ገድየት እት ወቅተ ትትፈረድ፣ ጸሓይመ ህዬ እት ወቅተ ትፈግር ወትወድቅ። እሊ እሙር ቱ ማሚ፣ ወቀይ እት ወቅት ልትኤተን ወእት ወቅት ልትገመ ዲቡ። አዜ ምን ዕት ምርኤካ። አክባር ምነ ዐላ ወቅት ክሉ እት ሽቅል እግል ልውዓል ወጅብ ቤለ ሃሽም። ስማዕ፣ ግምሽ ሕንግፊፊ ኢቲበል፣ መትነፍዖት ወቅት ቀደም ሃሽም ነአምሩ። ወለ ገርሀት ህዬ ጸገእኩመ ማሚ። አነ እት አክባር ፋዲ ይህሌኮ፣ እት ወቅት ምን ይሀዴኮ እለ አነ ኢወለድኮ ወኢተለድኮ። መዐ ሰላመ። ስዒኩ ወይዐሪኩ እብ አሰራ፣ ተሐለልኩ ጽምእ ቀትሌኒ ወሰፍራ። ጀለ ጀላልከ። ሃሽም ሙደርስ ወአርሐ ደረሳዩ። አይወ፣ እሊ ሸቁል እሊ ጠብዐን እሊ ታመ። እሊ ሸቁል ለተሐት ላኪን እሊ ወልተከ፣ ወልተከ። አዜ በስ እትለ ሐጪር ወቀት ለሸቁል እሊ እግል አትምመ ህለች። አነ ሃሽም፣ አነ ኖ ታይም ሃሽም፣ ኖ ታይም። ሽቄ። ታይም ኢዝ ጎልድ ቤለው በዲር ለጸዓለ። ሃሽም። ሼከ ሱግ እንተ። ላ፣ ላ፣ አብሽር ይባ። በስ ሐቆ ትሽቁል ህሌካ፣ አናመ ለሸቅለት እለ ለሸቅ ህሌካ፣ በግት ትክደመኒ በስ ሐዜ ህሌኮ፣ ክድመትካ ሐዜ ህሌኮ። በይ፣ በይ፣ ወሼከ ሱግ፣ ገሰ እንተ አድና ገሰ፣ ገሰ። አነ ያ ሼከ ሱግ ሙሽ እግልከ እግል እስዴ፣ እግል እብላዕ ወእግል እስቴ፣ እግል እስከብ ወእግል እፍዛዕ ኖሱ እግል ሐጥሽ፣ ሐጥሸው። ዘበን ይሀላን እብለከ። ወቅት ክምሰል ሀላ ንሕና ምን ነድርሰካ ቲ ያ ወሀም ዋሕድ ያ። አነ እዘ መሽሩዕ ናይ ደላለት ዐቢ ጻብጥ ሰበት ህሌኮ። እሊ በርናምጃት እሉ ከትበሌከ ምሰላ እንደ ከተብካሁ እግል ርኤካ ከወረገት ሰልመኒቱ። ወሐሬታነ አነ ናይካተ እግል ሀበካት። ደፋዕቱ ሳክት ኢኮን። ወቅት አነ ይህሌኮኒ። እሊ አወል ካርታት ቱ፣ እሊ ካርታት ቱ ለሻቀል ሌኮ። ወሐርቴን ዘበን ይሀለ ዘበን ገርበ እግል እስለከ። አወል እዘ ርኤከ ወቅት የላን ገርበ ምኜ ወሽቁል በዝሐ። ከናላት በዝሐ። ሔዝየቸ በዝሐው። በዝሐ፣ በዝሐ፣ በዝሐ ሼከ ሱግ፣ በዝሐ። ስምዐኒ፣ እሊ ወቅት ህዬ ሻቀልከ ቡ ምን ገብእ፣ እንደ ጻናትከ እግል ኢልግረብ ብከ ተሓፈዝ ይባ። አዜ እሊ ሸቅለት እለ ነጃት ነህይበ ወነጃት እንደፌዕ። ያ ነጃት! ነጃት ከቱበ ምሽ እንተ ወሀም ዋሕድ። እንተ በስ ወርከ፣ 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 no time for talking። አዜ አወል ለሸቅለ ኤለክትሮንያት ህቱ ነጅሐ። መዛዋር እስክ ባጽዕ ፈሽለ። ወቻናላት ፈሽለ። ኩሉ ላኪን ኢረኪ ወቅቱ ምኛ ኢኮነ ሀሸጆ። አብሽር፣ አብሽር። በስ እዘ ለሸቅለት ለእብዬ ለአኪደድየት ድሩርየት ሰበት ኢኮኒ እግለ አቃርብነ ሪጀክት አው ብላክ ሊስት አትዮም። ወተጣዕሜኒ ወቅት ገይሶም። ኖ ታይም ሀሽ፣ ኖ ታይም። ሰላሙ ዐለይኩም። መርሐባ ዐመቶ፣ ላኪን ወቅት ያለ፣ ማዕሌሽ፣ ኖ ታይም። በል፣ እንተ በሓለት ከሌካ። ስምዐኒ ያ ሃሽም ወሊ፣ ወሮት ነፈር ኤሌክትሮኒክያት ለለመጽእ እግልዬ ሐብሪኒ ቤሌኒ። ወግሩሽ ሰኒ እግል እድፍዖቱ ቤለ። ከአዘ ሰኔት ዲብካ ተሐይስ እበ አነ። ተለፎኑ እግል ሀበካ ርከቡ። በስ፣ አይዋ፣ ከዐመቶ በሊኒ። እሊ ነፈር እሊ ከፎ ነፈር ቱ፣ ወቅት ለአሕተርም ወኢለአሕተርም? ዐቢ ልትሐሰር። ስቁፍ፣ ርዙቅ፣ ወሻንን ወበዐል መርወት። አላ ዐመቶ፣ ሻንን የነ ትብሊ። ሻንን ወሸናነት ሐቆ በት ተሃጌኪ፣ ምኛ ወለዐል ሻንን አለቡ፣ ወሻንን ልግበእ አዳም ምኛ ወለዐል ኢሐዜኒ። ላኪን ለመክሰብዩ ምንም ኢቱ። ህቱ ልምጸኒ ከንትጋሜ ቤሌከ። መሽሩዕ ዐቢ ሀለ እግሉ፣ ሰምዐኒ ሌከ። ሕናመ ህዬ ናይናታ ይትከልአነ ገለ ደፍዐነ ገዳምከ። አላ ዐመቶ። ከቤሉ። ቤሉ። ሃሽም ወድ ሐዳር አው ሃሽ ስታይል። ተሐዘ ድክ ስሜን ጸብጢ። ወቅት አለብዬ ቤሌከ ቤሉ። ሃሽም ወሊ። እንተ ምን ገብእ ሌከ? ለዘመን ህቱ ጌለከ ምን እንተ ትጌልሉ? አፎ ምዒሸትከ ደበእከ? ዘበን? አይወ። ህቱ ጌለኒ፣ ለሰክበኒ፣ ለፈዘዐኒ፣ ለተእንግርግረኒ። ዘበን እቡ ቅዩድ አነ ዐመቶ እንቲመ ዘበን እንደ ጌለኪቱ ሰርማት ሌክ ዘ ሶሪ፣ ወቅት ይሀለ እግልዬ። ኖ ታይም። እንተ በዐል ዘመን ገአከ ምን ገብእ እሊ መሽሩዕ እሊ አዳም ይሐግል። ላኪን በስ ጆከት ሕቼ ሌት ምን ገብእ ምስለ እግል ትወነስ። ዐመቶ፣ ዐመቶ። እምዬመ ወቅት አለበ፣ ወቅት አለበ፣ ኖ ታይም። ላዝም ወሊ ረብን ሕፈዘከ። ናይካተ ውደ በስ እንተ ኖ ታይም ፎር እምዬ ወግልዬ ያ ሼክ። ኢትለ አዳም ኢልኩማና ያ ጀማዓ። አነ ሼከ ሱግ እንተ በሰርታይ እንተ ኢኮን እግል ትግሜኒ ሐዘለ። ወቅት ከፊ አበብለክ ወብሰበብ ሕዲነ ወቅት ምስል አዳምየት በስኩ። ወሽቁልመ ህይ በስ ክሉ ክሉ አወቀ ህሌ ክለ ወቅት ክባባይ ገብእ ምን ይገባ። ያሬ ሰኒ ገሜከ። ጎማት ናይ ሼከ ሱግ አቆ ሐዜከ ላቱ ትገሜከ እዜት አነ ገስለከ። ተማም። አወል እግል አፍህመከ አነ እብ ወቅት ኩሉ ኩሉ ይትሕሰብ ምን። እለ ድንያ ተማሚ። እበ ለጠፍሐት እግልከ ወለ ጠዐመት እግልከ እምልሃይከ ትማንቀሽተ። ወቅት እላ ይትሀቦኒ። እት በርናምጅከ ይትአትዩ። ለሼከ ሱግ። አነ ጣፍሐት ወአመርኮ ግምስ አረከ ሌኮ። ወቅት ስካብ ከፌኒ ሀለ ወሽቁል እብለከ ሌኮ። ወላሊ ተሪህ ወአምዕል እስዔ። ስዔኮ ወይ ዐሬኮ ቤለ ወድ ጎረት። ሰዓይ ወይ ዐራይ ጸብጤኒ መለይ። በጋለም ገብእ እንተ ቀሺም እንተ። ቀሺም እንተ ያ ሪሻይ። ከፎ። አወል እግል ከረሰልማ ወቅት ይትሀበኒ። መትፈናታይ ወአትማሳይ አልምደንቱ። ሰማዕኒ ሌጋ? ሐሬታኒ ክምሰል ቃብጻያካ ኖሰን እግል ትም ሊበላቱ ወፎን እግል ለጽባጣ። እንተ ዘመን ወሰዓታት እንደ ርኤከ ከትስዕ መጽአከ ምን ገብእ ከማዕሌሽ ተአከርኮ ወአነ ሳምሑኒ ወእሊታት ወእዕትዛራት ወደግአከ ምን ገብእ ርሕከ እግልከ እግል ትትረፍቱ። ጎማሼ ከሱቅ ሐዜከ ጎማቼ እላተ በስ በርእ ምንካነ በስ እበ ለቤለከ በስ ጊስ። ኩሉ ኩሉ ገጽ ይተብብለከ ሌኩ በርእ ምንካነ። በስ። ሰላም አነ ጉስኮ ጉስኮ። ለሼከ ሱግ። ያ ጀማዓት። አደለ ጎማተ መገበይ በዳ። ስብሓንላህ። መርሐባ ማአድም። ሪሻይ። كيف الحال؟ ወለይ አነ ሳምዐኩም ዐልኮ። አወ። ወእላ ጎማሼ ከሱግ እብ ሐሰ ከባባይ ግብአት በስ አምር ሌካ። አዜ ለጎማቼ ለአና ገሜካ ተዐልከም ወዴካ። ብያድም። ጎማትከ በዴት ምኒ። ጎማት ጋሚ ዐልከ። ሐቢብ። ብያድም። አነ ሓለት ዲበ ሌኩ። በለ ዲብ ቤት ንኢሽ ምን ዔርኮ፣ ሳልማ ብዙሕ ትከበተተኒ። ወቤት ዐባይ ምን ዔርኮ ዘሀራማ፣ እብ አፍዋይ ትብለኒ እንዲኮ እብ ልባ ተሐሜኒ። አነ ለርሒብ ኢደ፣ እት ክልኤ ክፋላ። እግልሚ፣ እግልሚ አርወሐትከ ካፋልከ። ዐቅል እንደ ወዴከ፣ ወቅትከ እሉ ካፍል። አምር ሌከ፣ በዐል ውደቱ ከምን አያምከ ጋንሐ። አምር ሌከ፣ ወሳምን ሐተ ምስል ሳልማ፣ ወላ ካልእ ሳምን ምስል ዘሀራ። ወቅት ተጃረት ወሐርስ ህዬ ምን ኩለን በረ። ወዝያድ ኩሉ አጀኒትከ ወአንስከ ቀረድ ናየ ሰፈርከ እግል ተፍህሞም ቱ ብከ። ወቅትከ አትመቃርሕ። ወቅቱ ለለአትመቃርሕ ዲላ ድንየ ሰኒ ለፈርሕ። ወደሓንከ ሰለም እየነ። በስ። እለ ምን ገብእ ደሓን ኬር ልግበእ ዲበ። ኬር ልግበእ ተላመ ገበይ እላ እንጀርባ። አተ ገለስቴ። ላ፣ ላ፣ አነ ሽቁል ገዓር ሐዘ ሌኮስ። ኢፋልካ። ሰለም እየ፣ ሰለም፣ ሽቁል ገዓር። ላት። የላ። መዓል በኪት በል። መዓል በኪት። መርሐባ። ሰለሞ። ጎማ ዝሄድ ግን ጅምዑት ግን ንሓን ንረኢተ። ፍገሪት ግን ንረአያት እንሻላ። ያው ምን ባስርሕነ መሓለት ተለ ሱብሓነላ ቃድራ። አረ ብትሓሰብ አከለ ጅናሊ። ያው አነ ሚዴ። እንተ እም ሕሴን። ዋ እም ሕሴን። ኣሃ። ንዒ እንተ፣ ንዒ፣ ንዒ፣ ንዒ ምጽኢና ሽፈጊ። ሽፈጊ ንዒ። መሓለት ተለ ያው። ሚ ከም ሕሴን ምጀረ ዲብኩም ደሓን በሎ። ሃሽም ኣያ ሀላ፣ ኣያ ሀላ ሃሽም ኣካነቶ ስሊል ሽፈጊ። ያ ብኩ ረከብኩ ወልየ ምጀረ ዲብ ኣብ ሕሴን። ኣነ ኣካኑ ይደለየኩ፣ ኣካኑ ይደለየኩ። ስምዒ እም ሕሴን፣ ስምዒ፣ ይትተለይ ብየኒ። እንት ምን ተበርሂ ኣካኑ ይትቃወ ኩሉ ርእሱ። ኣነ ምን እለ ኣካን ግሩሽ ወወሳይቅ እንተ ሀብክዎ ኬን ዐድ ኣብጽሖ ቤሎ ከልአክዎ። ወአዘ ያዕኒ ለዐድ ለልኡ ኩሉ ርእሱ ባጽሖም ያላ። ወህቶም መረ ተሓገዘ ወዘ ወልሓዝዎ ኣሎ። ሚ ኣያ ሀላ ዘይ። እለ አያም እሊ ሽቅል ምህም ሰበት ሀላ እግልየ። ፍንዱቅ ዲቡ እንደ አጀርኮ ዲቡ እግል እሽቀይቱ ቤሌኒ። በስ ከጌሳ ምን ኣነ እለ እደሊ። ፍንድቅ? ኣሃ። ያው ፍንድቅ ትፋንድቆ ለጅናሊ። ስምዒ፣ እንቱ ህቱ ሰብ ምስጢር ወሰብ ጎማት እንቱም ኣካኑ ይትቀዋ ጊድ ኣካኑ ወላ ኣነ ርሒ ሕደጎ እግልየ። ኣነ ዳልየት ኣካኑ ርኤት ያለ ኣካኑ ይተብሪ። ያው ኣነ ሚደ ምስል ለሲቶ ምስል ኣካጀ ጸጥተነ ለነ ሚደ ኣካኑ ፈተሾ ለህፃን ላ ዓዱ ለዓጠላ ወእያ ኣትሓማ። ሚደ ኣነ ያው። ብስሚላህ። ሰዔኮ ወይዐሬኮ እብክን ልብየ ስሜት አነ እላ ገርመትክን። ሰዔኮ ወይዐሬኮ እብክን ልብየ ሰልቤት አነ እላ ገርመትክን። ኣሃሃ፣ ኤሄ፣ ኤሄ፣ ኦሆ፣ ኦሆ። መሓለታ። ምን ህጅክ ምን አዘምኮ በይን ነሰተኒ። ወአዳም ህዬ ክቡር ቤለኒ። ወቡን ምነ ምን አዘምኮ ወለፍ ቀትለኒ። ድሩስ ሃሽም ደሬኒ። ወረቢ ርድአኒ፣ ወረቢ ርድአኒ፣ ወረቢ ርድአኒ። ሰላም ዓለይኩም። ወዓለይኩም አሰላም። ርሃ ሰኒ ትነብር። መርሐባ አቡያ ሐዳር፣ ገሮብ ዕጨይ ገብአ እብ ሰፈላል። ዕጨይ ገብአ እብ ሰፈላል። ጀለ ጀላልከ ሞለ። ገለ ሃሽም ይሬከያ። ሃሽም ወቅት በደምኑ ወቅት እግል ልሕዜ ሀለፍ ልብል ዐለ በስ። ወቅት እግል ልሕዜ። አያ ሀላ ያ ጌሰ። ኢደሌክዋነ ኢትቅረቡኒ ወቅት አለብየ ቤላ ወሪምነ ምኑ። በስ። ስብሓንላህ። ያው ሕነ ምን ባስር፣ ምን ባስር ስብሓን። ወእንተ ስምዓኒ፣ ስምዓኒ። እትሉ ሱቅ ምጠተንጎጌ ከሌት በሊሃ። ለጃርዲን ያዕኒ በዓል እንታ ትማሚ። እግል መን ሓድጎ ህሌከ? መን ዋዲ ዲብ ህሌከ? አነ እትሉ ሱቅ እብ ቀረድ ኖሼ ብፋግር ዐልኮ። ወጃርዲን ሄኒ ሰኒ ዐለ፣ ማሻአላህ ወትባረከላህ፣ ምነ ናይለ በዲር ለሐይስ። አይ ትሒስ፣ ምነ ናይለ በዲር ሐይስ። ስማዕ፣ መሐይስ ሀለ ሐይስ ኢትግበእ እንሻአላህ። አነ ያዕኒ ምነ ረእሱ አተሰለውቼ ማለ ሰምዐነ ሌከ፣ ለዕጨይ ወለ ኩዳር ማይ ለአሰትዮ ሰበት ሐግላ ሐረ ከመደን ገበ ቤለውኒ። ወለ ከመዶር ሄት ወቅቱ ሰበት ይአሬካሁ ከርበ ህቱ መሰምዕ ሌከ፣ ከርበ። እንተ ወቅት ለቤት ይብ ትብል ጃርዲን ከላስ ረሜካሁ። ጃርዲን ረሜካሁ። አነ ያዕኒ ሸቃላይ ወዴኮቱ ዘንተ ያዕኒ ድንያ ከፈት። አቡ ሐዳር፣ አነ ዘመትከ፣ አነ እዘ ምግል እይደብየ። ሚዳና። እንተ ወቅትከ ዕበድ። ለወቅቱ ልዕበድ። አቡ ሐዳር፣ አነ ሃሽም ቀትለኒ፣ ወቅት ልስዐላ ወአሰሩ ስዔ ቤለኒ። ጃርዲን ህዬ ሰኒ ዐለ፣ ማለ ካርብ አለ በህለት። ስማዕ አርሃ፣ እለ ድራሰት ናይ ሃሽም ተአበደድ ኢኮን፣ ኩሉ ረእሱ ኢተአበቅል ተሃገል ለብለከ ሌኮ። እንተ ክም በዲርከ ያዕኒ ፈድብ፣ ሰሐቅ ወትለወቅ ወሽቁልከ እብ ዋጅብ ሽቄ። አዘ ኬን እንደ ግስከ ዲበ ጃርዲን ምስለ ነፈር ምስሉ ሽቅልከ ሽቄ። የለ። አቡ ሐዳር፣ አማንካቱ፣ አትሃጅከነ ወትሃጀክ፣ ገጽከ እት ምድ ገልብቡ፣ ወሰብ ረክብ ወሐግል ጋሻይ ሰላም ወጅቡ ቤለ ለሒላይ። አትሃጅኪኒ መንባይት ሕጭር ዕምር ኢኮኒ፣ አትሃጅኪኒ ፈታይት፣ አትሃጅኪኒ ፈታይት፣ የዋላሌ ወላሌ፣ የወላሌ ወላሌ፣ የወላሌ ወላሌ፣ የወላሌ ወላሌ ቤለው ለሒለት። ወከጀላ ባሊሃ። እንተ ያዕኒ ለሕላይ ምን አያት ዋዳቀ ዲብከ ከለ። በስ ብሕላይ በስ ምብላስ አብእከ ከላከ ከላስ። አደ ስማዕ። አነ አነስሐከ ሌኩ። እለ ሃሽም ምነ ግራሁ ትረፍ ተሓገሎ እብለከ ሌኩ። ዊቀባየት በምን ገብእ ጃርዲን ቱ አነ ወሸቃላይ ዋዱ ተሌኩ። እንሻላ ሕድ እንደ ኖሰኩም ሆስመ ቡጊሶ ይከሰኒን አነ። ምከሬከም እንዲ ጃርዲነ በስ ግል ኢግሶቱ። አብሽር። ከላስ። አደ እሊ ማኪያቶከ እንደ ሸዋጥከ ጠዋሊ ጃርዲንከ ትሰለም። አይወ። ኸይር ልግበት። ሀይ ሽቅልከ ሽቂ። ስከምኑ። አፍ ሌጠ ይኮን። ሓድር ያ ዓሚ። ሃሽም ረቢ ብዲቡ፣ መከራት ከራ ዲብ ዲቡ፣ የወላሌ ወላሌ፣ የወላሌ ወላሌ። ሓዳር ወወልድ ሕነ ምን ይበል? ላኢላሃ ኢለላህ፣ ሚ ደነ ጀማዓ፣ ሚ በሉ ናስ እለ ዓፍሽ ወለ ወሳይቅ በካ መልጫ። ያ ሃሽም ፈክር፣ ፈክር፣ ፈክር ያ ሃሽም፣ ፈክር። ማለት ግሩሽ አከነ ደይረ ምን ንዘን ነው የምብሉ። ሃሽም። ከም ካ ከፍዳ። ይማ፣ ይማ፣ ዘማተ፣ ዘማታት። ማ ባስር፣ ምድር ስጠር፣ ማ ዲብ ሰማ ፍገር፣ ሚደ። ልትፈገር ወምድር ይልሰጠር ሕርብ የምድር የዲብ ከም ጋ ያ፣ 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 ኩይ ጋብለኮ። ወሳይቅ፣ ወለ ማ ለከን አቡየ ግልዓድ ግልዓድ ሰላት ፋኔኒ ከለቤኒቱ። አይዋ። እነ ሻንጣቸው ምክራይ ቃዋይት በቀይሰ ከንቶ። ሰርቀው ምን ካገብየ፣ ባዕረ ርግባ፣ ባዕረ ርግባ ሰራቃ ሕልብየ። አነ ሐተ ይዘለዩ ከይ መበስታ ካን ዲያ ይጸንሐኒ ምክራይ ቃወት ይቢ። ወነፈር ለእልማሊህ ሩሰላ ረከብኩ ምን ገብእ ከራተ በረከ ይማ። ገለቅተሉ ትብለቅተሉ፣ ገለቅተሉ። ትረክቡ ልሃይ ወደ ወልሃ፣ አደ ሕልብየ፣ አደ ሸይጣን ዓውት ከትገሴ፣ አነ ዓሲራት ግል ውደ ግል ዓሲራት ዓሲራት። ዓሲር ኢሊ ኢንሻአላህ ዲብ ረእስኩ ኩዑይ ልግባእ። ባልያ። ሕና ያዕኒ ሱቅ ወዐስራ ካን ዲብ ለጸሓይ ዲብ ነጎገት ለቤት ውሹቅ ዐልካንታ። አይ፣ ወሳይቅ። ወሳይቅ ያለ። ይባ። ይባ። ወሳይቅ፣ ወሳይቅ። ኩሉ ማል፣ ማል። እሽ በል። እሽ፣ እሽ። ረቢ ፍረው፣ ሕፃን። ላ ኢላሃ ኢለላህ። ይማ፣ ይማ። ሕፃን ይትቅተሉ፣ ይትቅተሉ። ልድሀብየ እንደ አዝበየኩም። አይዋ፣ አይዋ። በስ አማነትኩም ብፍዳዋ። አፎ ቅጥባጢ፣ አፎ ቅጥባጢ። ሕረፍ። አነ ዮመ ተሸቅለ ላ ኢላሃ ኢለላህ። ይማ፣ ወይ ይማ፣ ያቅበልኮም እንገብእ፣ እተ ጅብለ መንጠሎኜ፣ 30 ሪያል አለ፣ ተጸቢ፣ ተጸቢ። ማሽጡፍ፣ ገሴ፣ ገሴ ዲብለ። አዘ እሰልፍ ለወሳይቅ አያ ሀምጾ፣ ሀምጾ ለወሳይቅ ሽፍግ። ይባ፣ ወሕረዱኒ፣ ወቀተሉኒ፣ ወምነ ቤት ረዙኒ፣ በስ ወሳይቅ ወለ ግሩሽ፣ ምነ ሸንጠቼ እንዴ ርኢ ሰራቃ፣ ሰራቃ በለለ። ሰራቃ ምን ትብል ማላ አምናካ? አዘ አነ ዲብ እለ ያዕኒ ኖሸ ግል እንደ ምንካቱ እንተ ከረቢነ ተመስሮ ወደ። ሄሎ፣ ሄሎ፣ ሄሎ። አብርደይ፣ አብርደይ። መሓለ ተለ ያ ጀማዓት አልኸይር፣ ምን ከፋ አብርዱ ግሉ እንትለ ውዲቱ ዳያ ተለ ብርድቲ ካ አመ ተለ ከሓለ። ለማል ወለ ወሳይቅ፣ አነ ኖሸ ዐድ አብጻሕኩ። ይባ፣ ሰራቂታት፣ እግላ እሰሩ፣ እግላ፣ እግላ። ገሴ፣ ገሴ፣ ገጠርቡ ውርድ በልሽ፣ ገሴ። አዋ ተጥቃራት ዲብላ ካን፣ ስምዒ። እንቲ ያዕኒ፣ እብ ከፋ አብጻሕክዮ፣ ምን ሀብክዮ? አውል አነ ግልጊ ስቡ ፋህማ ዐልና ይኮነ ሓሎዬ። ለዐደዱ ወላ ጽበጡ ዳልየቱ ዐልኩ። አይዋ። ላኪን ምስለ ሽቁል ሰበት ይጣዕሜኒ፣ ሃሽም ግልጊ ስቡ ፋህምና። አይዋ። ላኪን እለ ሃሽም አነ ወቅት አለቤ ልብል ወለ መሽሽ ከም ሬኩ፣ ኖሸ ምና ሸንጠቱ እንደ ፈታሕኮ፣ ወግስኮቡ። ወግል ይሰአሉ ሄኒ ከም ለአበይ አምረት አልኩ በስ። ነጃት፣ ክል ዐድ ያዕኒ አስክ ማሌ፣ አስክ ማሌ እብለከ ህሌኮ ማሌት ሙ ማሌ ለሃ። እሉ ልኡክ ያዕኒ ባጽሖም ክም ኢኮን። እለ አቡኪ በኪት ወድ ዕመር እለ አሰሌኒ ማመ ለቤሌኒ። አላ፣ አቡዬ በኪት ዳሌ ዐላን ሓሎ። አነ እግል አብዕቤ ሕመድ ወድ እድሪስ እግለ ሀብኩ። ሐዜኩም ምን ገብእ እተሰሎ ዲበ ሓሎ። ማሻላ ወትባረካላ። እንቲ በዲርክ በዐል ኼር ወበዐል ሰኔት እንቲ ነጃት ወለቼ። እንደ ምራድኪ ርከቢ ወዕምርኪ ልጠወል ይማ። ኖሱ እብለከ ህሌኮ ሕመድ ሐቆ ህክዮ። ለመስኡል ናይለ ዐድ ህቱቱ። እንደ ዕምርኪ ልጠወል እንሻላ። ምራድኪ። ላ፣ ላ፣ ይባ ዕምረ ይልጠወል። እለ ሰራቂት ሆነ ቃኑን ናይ ስርቅ እግል እሽከያቱ። አነ ኖሸ ወቅት ይረክብከ ወንዲ ኢኮን ኖሸ ቀብት ሐዛልኮ ታይም ሐቀ ነፈሙነ ታይም። ህስ በል እለ ታይም ኢተስመዐኒ። ለእበ ነስአኮሙኒ ሓሎ። እለ ሃሽም እብለ ወቀት አለብዬ ልብል። ወእብለ ሄኒ ግምሽ ምስል አመት ይትነፍዕ ልትሃጀክ። ወእምበል ዕርፍ ሄኒ ኩረት ለዐፌ። ወመዋዕዱ ይመጽእ። ወወቅቱ ሄኒ ግምሽ ለበደ ከም ርኤኩ። ነሸግስኩም። ላ፣ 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 ሐሰት፣ ሐሰት እብለኩ፣ ሐሰት። የሆነ እንተ ህፃን፣ ትም በል እብለከ ህሌኮ፣ ትም። ታይም ቱ። ህስ በል፣ ህስ፣ ህስ በል እብለከ ህሌኮ፣ ውርግ ኢቲበል፣ አደብ፣ አደብ ዴ። እንተ እግል ተአምር ሐንተ እስትዕማር ናይ ወቅት አቲ ህሌከ ተማመን። ሐንተ እስትዕማር ወቅት አቴከ። ወቅት እግል ተአምር ክም ምራድከ ትነዝሙ። አውለውያት ሰርዕ ወመንገአት ከርዕ። እንተ ወቅት ይሐገልከ እግል ተአምር። እንተ ሕማም ናይ ወቅት አለብየ ብሂል ሓሙም ህሌከ። ሰበት እሊ ተዓለጅ። አቦስቶ። እንተ ከላስ ዐድ ወዐልከ። ዐድ ወዐልከ እብለከ ህሌኩ። ይበ፣ ይበ። በስ እለ ህግያክም አባንት። አነ ወቅቼ ዋጅብ ሰበት ይናፈዐከ እቡ ፍንገ ፍንገ ተረፍኩ። ተረፍከ። እበ እፉዬ ወቅት እብል። እበ ዐመል ላኪን በዐል እሴ መገብአኩ። አይወ። አበ ሃሽም ወልዬ፣ አበ ህታተ። ወቅት እግለ እብ ዋጅብ እንደ ነዘመዩ ለትናፈዐ እቡ ለኢልትከለስ ርዝቅ ቱ። ወእግለ ጠልመዩ ህዬ ባሕት ፍድግ ቱ። ባሕት ፍድግ። ክምሰልዬ።